སངས་རྒྱས་སི་གསུང་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཞུ་མཁན་པོ་ཨ་ནི་སློབ་སྦྱོང་མཛད་མཁན་ནི་ཆོས་གྲོགས་རྒན་གཞོན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་32པའི་ཞག་པོ་ང་ཏང་ཆ་ཅེས་སི་ད་བཟང་སྤྱོད་སྨོན་ལམ་གྱི་ད་ཚན་པ་ད་ཉམས་ལེན་བསྔོ་བ་དང་ད་ཚན་པ་གཉིས་པ་བྱང་སེམས་འཕགས་པའི་སྨོན་ལམ་ཉམས་སུ་ལེན་ཚུལ་ཞུ་མཁན་པོ། ཡང་ན་བྱང་སེམས་འཕགས་པའི་ས་ཡི་སྨོན་ལམ་གྱི་རིམ་པ་ཉམས་སུ་ལེན་ཚུལ་ཞུ་མཁན་པོ། ང་ཏང་ཚན་པ་དྲུག་ག་བགོས་ཏེ། ད་ཚན་པ་དང་པོ་བོ་ཀའོ་ང་ཏང་བྱང་ཆུབ་སེམས་དཔའི་རྣམ་ཐར་ལ་འཇུག་པ་ཞུ་མཁན་པོ། ང་ཏང་ཡང་བརྒྱད་ལ་བགོས་ཏེ། དེ་ནས་ད་དང་པོ་ནང་གཉིས་པ་བོ་ཀའོ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་ཆོས་ལ་རྡུལ་སྙེད་ཞིང་རྣམས་ཏེ། ཞིང་དེ་བསམ་གྱིས་མི་ཁྱབ་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་ལ། བྱང་ཆུབ་སྤྱོད་པ་སྤྱོད་ཅིང་བལྟ་བར་བགྱི་ཞུ་མཁན་པོའི་སྐུ་ཡི་གསང་བ་བསམ་གྱིས་མི་ཁྱབ་པ་བསྟན། དེའི་སྟེང་པོ་ནས་ད་གཉིས་པའོ་ཧ་ལ་ལེ། དེ་ནས་ཡང་གཉིས་ད་དང་པོ་ནང་གཉིས་པ་དེ་ལྟར་མ་ལུས་ཐམས་ཅད་ཕྱོགས་སུ་ཡང་། སྐྲ་ཙམ་ཁྱོན་ལ་དུས་གསུམ་ཚད་སྙེད་ཀྱི། སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་། དཀའ་བ་རྒྱ་མཚོ་སྤྱོད་ཅིང་རབ་ཏུ་སྤྱོད་ཞུ་མཁན་པོའང་སྐུ་ཡི་གསང་བ་བསམ་གྱིས་མི་ཁྱབ་པ་ཡིན་ཙུག། དེ་ནས་དེའི་སྟེང་ནས་ཆ་ན་ང་ཏང་གསུང་གཅིག་དབྱངས་ལ་རྒྱ་མཚོའི་སྒྲ་སྐད་ཀྱིས། རྒྱལ་བ་ཀུན་དབྱངས་ཡན་ལག་རྣམ་དག་པ། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི་ཞུ་མཁན་པོའི་དེ་ནས་གསུང་གི་གསང་བ་བསམ་གྱིས་མི་ཁྱབ་པའོ་བསྟན་ཏེ་ཀྱག། དེ་ནས་ང་ཏང་མདང་ཆ་ག་ནས་དུས་གསུམ་གཤེགས་པའི་རྒྱལ་བ་ཐམས་ཅད་དག། འཁོར་ལོའི་ཚུལ་རྣམས་རབ་ཏུ་བསྐོར་བ་ཡིས། དེ་དག་གི་ཡང་གསུང་དབྱངས་མི་ཟད་ལ། བློ་ཡི་སྟོབས་ཀྱིས་བདག་ཀྱང་རབ་ཏུ་འཇུག་ཞུ་ན་མཉམ་པོ། ཨེ་ནི་ང་ཏང་ཐུགས་ཀྱི་གསང་བ་བསམ་གྱིས་མི་ཁྱབ་པ་ཡིན་ཀྱག། ད་དེ་རིང་ང་ཏང་ཆ་ཅེས་སི་རྩ་བ་མ་འོངས་བསྐལ་པ་ཐམས་ཅད་འཇུག་པར་ཡང་། སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི་ཞུ་ཡིན་ཅིག། ཨེ་ནི་གང་ཡང་བསྐལ་པ་དུས་གསུམ་ཚད་དེ་དག། སྐད་ཅིག་ཆ་ཤས་ཀྱིས་ནི་འཇུག་པར་བྱེད་ཞུ་མཁན་པོ་ཁེ་ཏེ་ན། ཨེ་ནི་དུས་ཀྱི་སྒོ་ནས་ཧ་ལ། དུས་ཀྱི་སྒོ་ནས་སངས་རྒྱས་ཀྱི་ཕྲིན་ལས་འཇུག་ཚུལ་ལ་ཡེ་ཤེས་ཀྱི་སྟོབས་ཀྱིས་འཇུག་པ་ཡིན་ནོ་ཟེར་ཞུ་ཡིན་ཅིག་གི་ཕྱག་དཔེ་ནང་ཞུ་བ་ཙོགས་ལ། ང་ཏང་བསྐལ་པའི་འཇུག་པ་ལ་འཇུག་པ་ཞུ་མཁན་པོ་ཡིན་ཀྱག། ད་ང་ཏང་ཨི་སྐབས་ལ་ཡ་དོན་དག་རྡོག་རྡོག་ཅི་ཞུས་ཏེ་ནོག་ཞུ་ན། ད་ང་ཏང་ཨི་སྐབས་ལ་ཡ་དཔེ་ཁོ་རང་སངས་རྒྱས་སི་ད་སངས་རྒྱས་སི་ཏིང་ངེ་འཛིན། ཏིང་ངེ་འཛིན་ནི་སྟོབས་ཀྱིས་ཧ་ལ་ཏིང་ངེ་འཛིན་པའི་ཏིང་ངེ་འཛིན་ནི་བྱིན་རླབས་པས། འོ་ཡ་འོ་དེ་ཟུག་ཞུ་ན། སངས་རྒྱས་སི་སྒོམ་ཏིང་ངེ་འཛིན་ནི་བྱིན་རླབས་པས་བཞག་སྟེ། དེ་ནས་བསྐལ་པ་མང་པོ་ཚོགས་བསགས་ཅེས་དང་སྡིག་པ་བཤགས་ཅེས་པོ་སྐད་ཅིག་གཅིག་གི་ནང་འདུག་ག་ལེ། དུས་ཆུང་ཅིག་གི་ནང་ང་ཏང་དེ་ཚོགས་བསགས་ཅེས་དང་སྒྲིབ་པ་སྦྱང་ཅེས་པོ་ཅོ་ཐུབ་ཅེས་ཤིག་ནང་། ཡང་སངས་རྒྱས་སི་རྣམ་མཁྱེན་ནས་ང་ཏང་སངས་རྒྱས་སི་སེམས་པོའི་ང་ཏང་འདས་པ་མ་འོངས་པ་ད་ལྟ་བའི་ཚང་མའི་ཆོས་ཐམས་ཅད་མཉམ་པོ་དེའང་སེམས་གཅིག་གཅིག་གི་ཚང་མ་ཞིག་མཁྱེན་ན་ཙོགས་ལ། དེ་ནས་ང་ཏང་དེ་ཙོགས་ཤིག་ཤེས་ཤིག་ཟེར་ཏེ་མ་འོངས་པ་ང་ཏང་དེ་ཙོགས་ཤིག་འགྱུར་ཤིག་ཟེར་མཁན་ནི་སྨོན་ལམ་པོ་དེ་བོ་ཡིན་ནོག་ལེ། ད་དག་ས་ཡིན་ནའང་ཡང་ང་ཏང་ཚིག་དང་པོ་གཉིས་པ་གསུམ་པ་བཞི་པ་ད་དམིགས་བསལ་ལས་ད་ཚིག་དང་པོ་གཉིས་པ་ཡིན་སྐབས་འགྲེལ་བཤད་རྒྱབ་ཚུལ་འགྲེལ་བ་གུན་ན་སོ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 ར་ཡོང་ཅན། ད་ཚིག་གསུམ་པ་ནང་ད་གང་ལྟར་ཅི་ནང་ད་ཚིག་གསུམ་པ་ནང་བཞི་པ་བོ་ད་འགྲེལ་བ་ཚང་མའི་ནང་ཅིག་འགྲེལ་བཤད་རྒྱབ་སྟངས་རྒྱབ་ཚུལ་བོ་ད་བཀྲོལ་རྒྱབ་ཚུལ་བོ་ཙོགས་ཤིག་ཡོང་ཅན། དོན་དག་པོ་ཅི་ཞུས་ཏེ་ནོག་ཞུ་ན་ཚིག་གསུམ་པ་ནང་བཞི་པའི་སྐབས་ལ་ཡི་ཅི་ཡོད་ཀྱག་ཞུ་ན། ད་ཨི་ཟུག་ཞུས་ཏེ་ནོག་ཡ་ལེ། ཅི་ཞུས་སོང་ཟེར་ན། དུས་རིང་མོ་བ་ལ་དཔེ་ད་བསྐལ་པ་ནས་བསྐལ་པའི་དུས་པོ་སངས་རྒྱས་སི་བྱིན་གྱིས་བརླབས་ཏེ། དུས་ཐུང་འགྱུར་བཅུག་ཅེས། ཡང་དུས་ཐུང་པོ་སངས་རྒྱས་སི་བྱིན་གྱིས་བརླབས་ཏེ་དུས་མ་ནས་རིང་མོ་འགྱུར་ཐུབ་ཅེས། འདུག་ག་ལེ། ད་དོན་དག་པོ་དེ་བོ་ཞུས་སོང་། དཔེར་ན་ང་ཏང་ཨི་ཟུག་ཞུ་མི་རུ་བ་ལེ། ད་སངས་རྒྱས་གུན་ནི་ཏིང་ངེ་འཛིན་ནི་ནུས་པས་དེ་ཟུག་ཞིག་ཅོ་ཅེས་ཤིག་ཡོང་ང་ཀྱག། དཔེར་ན་དག་ས་ང་ཏང་དེ་ནི་ད་ང་ཏང་མི་ལ་རས་པ་ནང་འདྲེ་ འབྲེལ་ཏེ་ང་ཏང་རུང་ཞིག་འདུག་ག་ལེ། ད་ང་ཏང་ཡོངས་གྲགས་མི་ཚང་མས་ཚོར་ཏེ་ཡོད་མཁན་ཅིག་ཡིན་ནོག། དེ་ནི་གཡག་རྭ་ཆེ་རུ་མ་སོང་བ་རྗེ་བཙུན་ཆུང་རུ་མ་སོང་ཟེར་ཏེ། ཨེ་ནི་རྗེ་བཙུན་མི་ལ་རས་པ། དེ་ནི་གཡག་གི་རྭ་ཅོ་ཆེ་རུའང་མ་སོང་ཀྱག། རྗེ་བཙུན་མི་ལ་རས་པ་སྤྲུལ་ཏེ་ཆུང་ངའང་མ་ཆ། རྗེ་བཙུན་མི་ལ་རས་པ་གཡག་གི་རྭ་ཅོའི་ནང་དེ་ཟུག་ཤོང་ཅེས་ཤིག་དེ་ཟུག་འགྱུར་ཅེས་ཤིག་ཡོད་ཀྱག་ཟེར་ཏེ་ད་ནམ་རྒྱུན་ནས་ཞུ་ནོག། ཕྱོགས་གཞན་ཅིག་ནས་ཞུ་ན། ད་དེའུ་བདེན་པ་ཁོ་རང་ཏིང་ངེ་འཛིན་གྱི་སྟོབས་ཀྱིས་དེ་བསམ་གྱིས་མི་ཁྱབ་པའི་གནས་ཚུལ་ཏན་ཏན་ཡིན་ཀྱག། ད་ཏིང་ངེ་འཛིན་གྱི་སྟོབས་ཀྱིས་དེ་ཟུག་ཞིག་ཡོང་ཅེས་ཤིག་མ་ནས་གཞན་མ་ང་ཏང་ཅིག་མི་ཕལ་པ་ཞིག་གི་བསམ་བློ་བཏང་སྟེ་དེ་ཟུག་ཞིག་སེམས་མི་ནང་ཤོང་ཅེས་ཤིག་དང་དེ་ཟུག་ཞིག་ཡོང་ཅེས་ཤིག་མ་ནས་དཀགས་པོ་ཡིན་ཀྱག། དཔེར་ན་ང་ཏང་པཎ་ཆེན་རིན་པོ་ཆེ་ལ་དག་ས་རྒྱ་མིའི་བཙོན་བཟུང་ང་ཡོད་མཁན་པཎ་ཆེན་རིན་པོ་ཆེ། པཎ་ཆེན་རིན་པོ་ཆེ་སྔན་མ་བོད་དེ་ས་ཁུལ་ཅིག་ག་ཨ་མདོའི་ཕྱོགས་ཅིག་ག་ཡིན་ན་དེ་ན་རྫ་ཆུ་ཁ་ཕྱོགས་ཅིག་ག་དེ་ཟུག་ཅིག་ག་ཅིག་ཕེབས་ཟ་ནས་དེ་ནི་མི་ཚང་མས་ཅིག་མི་ཚང་མ་ད་དེ་ད་མི་ཚང་མས་ཅིག་བསམ་ཅེས་དང་ཧ་གོ་ཅེས་ཤིག་དང་དེ་ཟུག་ཞིག་ག་ཅི་ཞུ་ཡག་ལོ་ཞུ་ན། དེ་ནི་ད་དེ་ཡུལ་པ་ཕེབས་སེ་དེ་ཉི་མ་བོ་ཁོ་རང་ཉི་མ་ཧ་ཅང་རིང་མོ་འདུག་ག་ལེ། ཉི་མ་མ་ནི་རིང་མོ་ད་ནམ་རྒྱུན་ནས་པའི་ཉི་མའི་ནང་ལས་ཙམ་ཞིག་འགྲུབ་པ་དེ་བཞག་པ་པ་ཉི་མ་མ་ནི་རིང་མོ་ཞིག་ཞུ་རྒྱག་སོང་པ་ཉི་མ་ཕར་པ་མ་ནི་ཉི་མའི་ནང་ལས་མ་ནི་མང་པོ་འགྲུབ་རྒྱག་དེ་ཉི་མ་ཞིག་དེ་ཉི་མ་ཙོགས་མ་ནི་ཉི་མ་རིང་མོ་ཞིག་མ་ནི་མ་ཡོང་ཟེར་ཏེ་མི་ཚང་མས་དེ་ཟུག་ཟེར་ཅེས་ཤིག་སོང་རྒྱག་ལེ། ད་དེའུ་ནམ་རྒྱུན་ནས་ད་ཅིག་དེ་ཉི་མ་བོ་བྱིན་གྱིས་བརླབས་ཏེ་ཉི་མ་བོ་མ་ནི་རིང་མོ་བཅོས་ཀྱག་ཟེར་ཏེ། ད་ཅི་དང་ནི་སེམས་མི་ནང་ཤོང་ཅེས་ཤིག་མ་ནི་མ་ནོག་པ། ད་ཡིན་ན་ཡང་བྱང་ཆུབ་སེམས་དཔའི་ཏིང་ངེ་འཛིན་གྱི་སྟོབས་ཀྱིས་ཏིང་ངེ་འཛིན་གྱི་མཐུ་བསམ་གྱིས་མི་ཁྱབ་པ་ཟེར་ཅིག་ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའི་ཏིང་ངེ་འཛིན་གྱི་སྟོབས་ཀྱིས་དེ་ཟུག་ཞིག་བཅོ་ཅེས་ཏན་ཏན་ཡོང་བ་ཀྱག་ལེ། ད་ང་ཏང་དེའུ་ཡང་ཚན་རིག་པའི་བཤད་མཁན་པོ་ནང་ཙ་པིག་ཞིག་ཕྱོགས་གཅིག་ནས་ཙ་པིག་ཞིག་ཙོགས་ཤིག་དག་ས་ང་ཏང་ཚན་རིག་གི་ནང་ཊུའིན་པེ་ར་ཌོག་སི་ཟེར་རིན་ཅིག་གི་མིང་སྲིང་ད་མ་མིང་སྲིང་མ་ནོག། ད་ཚག་ཕྲུག་གཉིས་ཡོད་ན་ཚག་ཕྲུག་གཅིག་པོ་སེ་ཀ་འདུག། ད་སེ་ཀ་འཛམ་གླིང་ཀ་ང་ཏང་འདུག་སེ་ཡོད་མཁན་ཅོས། ཚག་ཕྲུག་གཅིག་པོ་ང་ཏང་ནམ་མེ་ན་ད་ང་ཏང་འོད་དེ་འོད་ཙམ་ཞིག་མགྱོགས་པ་འདུག་ག། ད་དཔེར་ན་ཉི་མའི་འོད་པོ་ང་ཏང་འཛམ་གླིང་ཀ་སླེབས་པ་ལ་དཔེ་མགྱོགས་པ་ཞིག་སླེབས་པ་ནོག་ལེ། ང་ཏང་མ་ནི་དུས་མགྱོགས་པ་ཞིག་ད་ཏན་ཏན་ཅིག་ཙམ་ཡིན་ཏན་ཏན་ཅིག་ཡིད་དུ་མི་རག་པའི་སེ་ཀེན་བརྒྱད་དགུ་ཞིག་མ་ནི་དེ་ཟུག་ཞིག་ཡིན་དུ་ཤ་ཡེད་ཏན་ཏན་ཅིག་ཡིད་དུ་མི་རག་ལེ། ད་ཉི་མའི་འོད་པོ་ཉི་མའི་ཀ་ནས་ང་ཏང་འཛམ་གླིང་ང་སླེབས་ཅེས་ལ་དུས་མ་ནི་ཐུང་ཅིག་ཡིན་ན་སླེབས་ཐུབ་པ་ཀྱག། ཅི་ཟེར་ན་ཉི་མའི་འོད་པོ་ཟུག་མགྱོགས་པ། ང་ཏང་ཡི་ཀ་ནས་འོད་ཅིག་སྤར་ན། དང་དེ་ང་ཏང་དེ་ཊོར་ཆ་ཟེར་མཁན་ཅིག་འདུག་པ་ལེ། འོད་སྤར་ན་མཉམ་པོ་འོད་པོ་ཨ་ཀ་ཨེག་དམ་སླེབས་ད་ཡི་ཀ་ནས་ང་ཏང་ཅིག་སྤར་ན་མཉམ་པོ་ཨ་ཀ་ནས་སླེབས་མཁན་ཙོགས་ཤིག་མཐོང་འདུག་པ་ལེ། འོད་པོ་ཨ་ཀ་དེ་སླེབས་མཁན་ཙོགས་ཤིག་མཐོང་དེ་ཡིན་ན་ཡང་ཡི་སྤར་ན་མཉམ་པོ་ཨ་ཀ་སླེབས་པ་མེད་ཀྱག། ད་ཀ་ད་དུས་ཙ་པིག་ཞིག་འགོར་ར་ཀྱག་པ་ནི་དུས་མ་ནས་ཉུང་སོང་པ་སང་ད་ཅ་སྤར་ན་ནི་ཀ་སླེབས་པ་ཙོགས་ཤིག་ང་ཏང་མཐོང་ཆ་ཅེས་མ་ནས་འགོར་འགོར་ར་ཀྱག། མ་ལ་དུས་ཙ་པིག་ཞིག་ཆ་ཀྱག་ལེ། སོང་པ་སང་འོད་ཙམ་ཞིག་མགྱོགས་པ་ཡོད་དེ་ཟ་ཅིག་མགྱོགས་པ་གལ་ཏེ་ང་ཏང་རོ་ཀེཊ་ཙོགས་ཤིག་ཁྱེར་ལ་ང་ཏང་གནམ་མེ་བཏང་ཅེས་ང་ཏང་གནམ་གྲུ་ཡི་ཙོགས་ད་ཡང་ང་ཏང་ཅི་ན་ཆ་ན་འོད་དེ་མགྱོགས་པ་ཞིག་ཙོགས་ཤིག་ག་གལ་ཏེ་ང་ཏང་དག་ས་ཚག་ཕྲུག་གཉིས་སི་དོན་གཅིག་པོ་ང་ཏང་གནམ་མ་ཆ་ན་ཡང་གླིང་ཕྲན་གཞན་མ་ཞིག་ཆ་ན་དེ་ཟུག་ཞིག་ག་སོང་སྟེ་ན་ལོ་50ཞིག་གི་སྟིང་ནས་ལོག་སྟེ་ཡོང་བ་གལ་ཏེ་ཡོང་ན་དེ་ནས་ཡང་དེ་ན་ཚག་ཕྲུག་གཉིས་ཀ་གལ་ཏེ་ཐུག་ན། གནམ་མ་ཆ་མཁན་པོ་གཞོན་གཞོན་ན་ལུས་ཏེ་ཡོད་ཀྱག། སེ་ཀ་འདུག་མཁན་པོའི་ཕི་ཡ་ལོ་50སོང་སྟེ་ཡོད་ཀྱག། དེ་གནམ་མ་ཟུག་མགྱོགས་པ་ཆ་མཁན་ནི་མི་བོའི་ཕི་ཡ་ལོ་50སོང་སྟེ་མེད་ཀྱག་ཟེར་མཁན་ཅིག། ཕལ་ཆེར་དེ་ཟུག་ཞིག་ཡིན་ཏེ་ཡོད། ད་དེའུ་ཚན་རིག་པའི་ང་ཏང་དང་དེ་ར་ཅིག་བཤད་འདུག་ག་ལེ། འོ་དེའུ་ནང་ཕྱོགས་གཅིག་ནས་ཡང་ཙ་པིག་ཞིག་ཙོགས་ཤིག་ང་ཏང་ནང་པའི་ན་ཅི་ལོ། བསྐལ་པའི་དུས་པོ་སྐད་ཅིག་གཅིག་ག་བྱིན་གྱིས་བརླབས་ཅེས་དང་། སྐད་ཅིག་གཅིག་གི་དུས་པོ་བསྐལ་པ་བྱིན་གྱིས་བརླབས་ཅེས་འདུག་ག་ལེ། དུས་ཉུང་ཅིག་ད་སྔ་ཏོག་གི་དུས་ཆ་གཅིག་མ་ནེ་མེད་ན་ཨི་སྔ་ཏོག་གི་དུས་པོ་བྱིན་གྱིས་བརླབས་ཏེ་ལོ་བརྒྱ་ནང་སྟོང་བཅོ་ཉན་ཅེས་དང་། ལོ་བརྒྱ་ནང་སྟོང་གི་དུས་པོ་བྱིན་གྱིས་བརླབས་ཏེ་སྔ་ཏོག་ཅིག་བཅོ་ཅེས། དེ་ཟུག་ནུས་པ་ཞིག་ཡོད་དེ་ཀྱག། ད་དེ་བོ་ཅི་ཕི་ཡ་དེ་ནུས་པ་བོ་ཡོང་དགོས་ཤེས་དང་། དེ་བོ་ཅི་ཕི་ཡ་ནོག་ག་ཟུག་ཡིན་ནོག། དེ་ནི་ཅི་ཕི་ཡ་དེ་ཟུག་ནུས་པ་ཞིག་ང་ཏང་སངས་རྒྱས་ཀུན་ད་བྱང་ཆུབ་སེམས་དཔའ་ཀུན་ནི་སྒྲུབ་པ་མཛད་དེ་སངས་རྒྱས་ཐོབ་པ་ན་མཉམ་པོ་དེ་ཟུག་ནུས་པ་ཞིག་ཅི་ཕི་ཡ་ཐོབ་པ་ཀྱག། དེ་བོ་ག་ཟུག་ཡོང་ཅེས་ཡོད་ཀྱག། ད་དེ་དོན་དགོས་པ་བོ་ཅི་ནོག་ཧ་ལ་ང་ཏང་ཡོད་ན་ཕན་ཐོགས་ཅི་ཡོད་ཀྱག་ཞུ་ན་དཔེར་ན། ད་པེ་དུས་ཐུང་ཅིག་ཡིན་ན་ཡིན་ནི་བྱ་བ་ལས་མ་ནེ་མང་པོ་ཞིག་པེ་ད་མ་ནེ་འགྲུབ་ཐུབ་ཅེས་མེད་ར་བསམ་སྟེ་དེ་ནི་ང་ཏང་འཚབ་འཚུབ་ལོ་ཡང་འཚབ་འཚུབ་མི་བྱ་ཅེས་སི་ཕི་ཡ་འདུག་ག་ལེ། མི་བྱ་ཅེས་སི་ཕི་ཡ་དང་ཡང་ཕྱོགས་གཞན་ཅིག་ནེ་ད་པེ་ཁོ་རང་སངས་རྒྱས་སི་གོ་འཕང་ཐོབ་ཅེས་སི་པེ་ཚོགས་དེ་ཙམ་ཞིག་བསགས་དགོས་ཚོགས་བསྐལ་པ་མང་པོའི་ཚོགས་བསགས་དགོས་ཚོགས་ད་དེ་ཚོགས་བསགས་ཅེས་པོ་པེ་མ་ནེ་ཐག་རིང་པོ་རག་མ་ནེ་དཀགས་པོ་རག་མ་ནེ་ད་དེ་ནེ་མ་ནེ་ངལ་ཆེ་རག་དེ་ཟུག་ཞིག་ད་མ་ནེ་ཡོང་ཅེས་མེད་རག་དེ་ཟུག་བསམ་མཁན་གུན་ནི་ཕི་ཡ། ད་དེ་ཟུག་བསམ་མཁན་གུན་ནི་ད་དེ་ཡང་ན་དེ་བསམ་མཁན་ནི་དེ་ཟུག་སེམས་གུན་ནི་གཉེན་པོ་ཙོགས་པོ་ཡིན་ཀྱག། དེ་ཟུག་ཞིག་ཡིན་ནའང་ཅང་མེད་ཀྱག་ཅི་ཟེར་ན་བསྐལ་པ་བསྐལ་པའི་དུས་པོ་བྱིན་གྱིས་བརླབས་ཏེ་སྐད་ཅིག་གཅིག་གི་ནང་ཅོ་དེ་ལས་པོ་ཅོ་ཡིན་ཅིག་ཡོད་ཀྱག། ཅི་ཟེར་ན་བསྐལ་པ་བྱིན་གྱིས་བརླབས་ཏེ་སྐད་ཅིག་གཅིག་ཅོ་ཡོད་ཀྱག། ད་སྐད་ཅིག་རེ་རེ་ན་ཡང་དེ་ནི་བསྐལ་པའི་དགེ་བ་ནང་ཚོགས་དེ་ཟུག་བསགས་ཅེས་ཡོད་ཀྱག། ཅི་ཟེར་ན་ང་ན་སྐད་ཅིག་གཅིག་དེ་ནི་བྱིན་གྱིས་བརླབས་ཏེ་བསྐལ་པ་ནས་བསྐལ་པར་རྒྱུན་ཉན་ཅེས་ཡོད་ཀྱག་ཟེར་མཁན་ནི་ཡང་དེ་ཟུག་གི་ཉམས་ལེན་ནང་དེ་ཟུག་ཐབས་ཏན་ཏན་ཡོད་དེ་ཀྱག། ད་དེ་རིང་གི་སྤེ་ར་བོ་དེའི་ནང་འབྲེལ་ཏེ་ནོག། ཡང་ང་ཏང་དེའི་ནང་འབྲེལ་ཏེ་ད་རུང་མ་ནེ་མང་པོ་འདུག་ལེ། ད་ང་ཏང་བོད་པའི་ང་ཏང་དག་ས་རྒན་གུན་ནི་དེ་ཟུག་ཡང་རུང་མ་ནེ་མང་པོ་བཤད་རྒྱུ་ཡོང་འདུག། ད་ལ་དྭགས་ལ་ཡ་ཨི་ཟུག་ཞིག་འབྱུང་ཀྱག་ཟེར་མཁན་ཅིག་ང་ཡོད་ད་མེད་ད་ད་ཅིག་པ་ད་མ་སོང་། དཔེར་ན་ང་ལ་བོད་ལ་ཡ་ཨི་ཟུག་ཞིག་ཡོད་ཀྱག་ཞུ་རུ་ཁ། ད་བཟའ་ཟླ་ཞིག་ཡོད་མཁན་ཅོས་པ་སང་། ཨི་ཟུག་ད་མག་པ་ཞིག་ནང་མནའ་མ་ཞིག་ཡོད་མཁན་ཅོས། མནའ་མ་བོའི་ད་ཟུག་ལོ། ད་ཉི་མའི་དཀྱིལ་ཅིག་ག་ད་མནའ་མ་བོའི་ཇ་ཞིག་སྐོལ་ཀྱག་ལོ་ཧ་ལེ། ད་ཇ་སྐོལ་ལེ་དུས་པོ་ཇ་ཁོལ་ཁོལ་ལེ་དེ་དུས་པོ་བ་དེ་ནི་མག་པ་ཙ་པིག་ཞིག་ད་ངལ་ཏེ་ད་ཉི་མ་ལ་ཞིག་ཅོས། ལ་ཞིག་ཅོས་ཏེ་ན་ཞིང་ལ་ཞིག་ཅོས་ན་ཅི་ན་ཅིག་ཅོས་ཏེ་ན་དེ་ངལ་ཏེ་ཡོད་ཀྱག་ལོ། དེ་ནི་དེ་ངལ་གསོ་རྒྱབ་ཅེས་མ་ད་རེས་ཅོས་ཀྱག་ལོ་ཧ་ལ། ང་ཏང་ཙ་པིག་ཞིག་ཙ་པིག་ཞིག་གཟིམས་ནང་འགྱེལ་ཏེ་བཞུགས་དང་ད་ཙ་པིག་ཞིག་དེ་ཟུག་ཞིག་བཞུགས་ཀྱག་ལོ། དེ་མག་པ་དེ་ཟུག་བཞུགས་ན་མཉམ་པོ། དེ་ནི་དེ་བར་པོ་མག་པ་གཉིད་ལ་སོང་ཀྱག་ལོ། ད་གཉིད་ལ་སོང་ཟེར་ན། གཉིད་ལམ་མེ་ན་དེ་ནི་མ་ནེ་ཁོ་ཡུལ་གཞན་མ་ཞིག་ཆ་མཁན་པོ་གཉིད་ལམ་མ་བཏང་ཀྱག་ལོ་ཧ་ལེ། ཡུལ་གཞན་མ་ཞིག་ག་སོང་སྟེ་སྟིང་ནེ་དེ་ནི་ཡུལ་གཞན་མ་ཞིག་ག་སོང་དེ་ནི་ཡུལ་གཞན་མ་ཞིག་ག་མནའ་མ་ཅོས་ཀྱག། མནའ་མ་ཅོས་ཏེ་ན་དེ་ནི་ཀུ་ལེ་དེ་ནི་མ་ནེ་དུས་མ་ནེ་མང་པོ་ཞིག་འགོར། དེ་ནི་ཕྲུ་གུ་ཞིག་ཡང་སྐྱེས། དེ་ནི་ཕྲུ་གུ་ཞིག་སྐྱེས་དེ་ནི་ཁོ་དེ་ནགས་མ་ནེ་མང་པོ་ཐོང་ཀྱག་ལོ། ད་དེ་མནའ་མ་སོ་མ་བོ་ཅོས་དེ་ནི་ང་ཏང་ཁོ་ཕྲུ་གུ་ཞིག་སྐྱེས་དེ་ནི་དེ་ལས་མ་ནེ་མང་པོ་ཞིག་དང་ཁོ་མ་ནེ་ཁོ་རང་མི་ཚེ་ནང་མ་ནེ་དཀའ་ངལ་མ་ནེ་བར་དོ་མ་ནེ་མང་པོ་ཞིག་ཐོང་ཀྱག་ལོ། དེ་ཟུག་མང་པོ་ཐོང་དེ་ཟུག་མང་པོ་ཐོང་དེ་ནི་བན་ཅིག་ག་དེ་ནི་ཁོ་གཉིད་ཚད་ཀྱག་ལོ། ད་མ་ནེ་ད་མནའ་མ་བོ་ཅོས་ཕྲུ་གུ་སྐྱེས་ལས་མ་ནེ་མང་པོ་ཅོས་ད་ཨ་ནི་ཁོ་རང་མི་མ་ནེ་མི་རྒད་པོ་ཞིག་ཙོགས་ཤིག་གྱུར་ཀྱག་ལོ། དེ་ནི་ཁོ་བན་ཅིག་ད་གཉིད་ཚད་ཀྱག་ལོ། གཉིད་ཚད་ད་ན་མཉམ་པོ་དེ་སྔན་མ་སྔན་མ་དེ་མནའ་མ་བོའི་ཇ་ཅོ་བ་སོང་སྟེ་ཁོ་ཙ་པིག་ཞིག་ད་ང་ལྟར་གཉིད་ཅིག་ཙ་པིག་ཞིག་བཏང་སོང་། དེ་དུས་པའི་ཀ་ལོག་སྟེ་སླེབས་སོང་ཀྱག་ལོ། དེ་དུས་པའི་ཀ་ལོག་སྟེ་སླེབས་སེ་ཡོད་ད་ན་མཉམ་པོ། མ་ནེ་ཁོ་མ་ནེ་རྒས་སེ་ཡོད་ཀྱག་ལོ། སྔན་མ་ལྟེམ་ཅིག་རྒས་སྔན་མ་ཁོ་རྒས་ཏེ་མེད་དེ་དུས་ཤིག་ག་དེ་ཟུག་ཞིག་གཉིད་བཏང་སྟེ་དེ་བར་པ་ཁོ་གཉིད་ལམ་མེ་ན་ཡུལ་གཞན་མ་ཞིག་ག་སླེབས་པ་གཉིད་ལམ་མ་ཐོང་། མནའ་མ་ཅོ་བ་གཉིད་ལམ་མ་ཐོང་། ཕྲུ་གུ་ཞིག་སྐྱེ་གཉིད་ལམ་མ་ཐོང་། དེ་ཕྲུ་གུ་ནང་ཆེན་མོ་སོང་ཁོ་རྒད་པོ་སོང་མི་ཚེ་ན་ནགས་མ་ནེ་བར་དོ་མ་ནེ་མང་པོ་འདུག། དེ་ནི་ཅིག་གཉིད་ཚད་ད་ན་མཉམ་པོ་སྔན་མ་དེ་སྔན་མ་མནའ་མ་ཡོད་ཀ་ནེ། མནའ་མ་ཇ་སྐོལ་ལ་ཆ་ག་ནེ་དེ་ནི་ཇ་བོ་མནའ་མའི་ཇ་བོ་སྐོལ་ཏེ་ན་ཇ་བོ་ཨིག་ད་ཅོག་ཙེ་བོའི་ཀ་ཁྱོངས་ཏེ་ཇ་བོ་ཙ་པིག་ཞིག་གྲང་གྲང་མ་གྲང་ཞིག་ཙོགས་ཤིག་ཧ་ལ། དེ་ཟུག་ཞིག་ག་ཁོ་གཉིད་ཚད་ཀྱག་ལོ། གཉིད་ཚད་ད་ན་མཉམ་པོ་ཁོ་མ་ནེ་རྒད་པོ་སོང་སྟེ་ཀྱག་ལོ། རྒས་སོང་སྟེ་ཀྱག་ལོ་མ་ནེ། ཡིན་ཅེས་པོ་མ་ནེ་ཇ་སྐོལ་ཏེ་ན། ཇ་སྐོལ་ཏེ་ཅོག་ཙེ་ཀ་སླེབས་སེ་ཇ་གྲང་མ་གྲང་ཞིག་དེ་ཟུག་ཞིག་གི་དུས་ཤིག་གི་ན་ཁོ་གཉིད་ལམ་མེ་ན་མ་ནེ་ཡུལ་གཞན་མ་ཞིག་སོང་མནའ་མ་ཅོ་ཕྲུ་གུ་སྐྱེས་རྒད་པོ་སོང་ལས་མ་ནེ་མང་པོ་ནགས་མ་ནེ་མང་པོ་ཞིག་ཐོང་དེ་ཟུག་ཞིག་མ་ཁོ་གཉིད་ལམ་མེ་ན་དེ་ཟུག་ཐོང་ན་མཉམ་པོ་གཉིད་ཚད་ཙ་ནེ་ཁོ་མ་ནེ་རྒས་སོང་སྟེ་ཀྱག་ལོ། ད་དེ་བོ་ཡང་ང་ཏང་ཕྱོགས་གཅིག་ནེ་འདུག་ག་ལེ། ང་ཏང་དུས་མ་ནེ་ཡིན་ཅེས་གཉིད་ལམ་མེ་དུས་པོ་ཆུང་ཅིག་འདུག་ག་ལེ། ང་ཏང་ཇ་སྐོལ་ཏེ་ཨི་ཀ་ཡོངས་ཏེ་ཇ་གྲང་གྲང་ཞིག་ཚག་པ་ཅི་ཡོད་ཀྱག། ད་མ་ནེ་སྐར་མ་ཁ་ཅིག་གི་དུས་ཟེར་ནོག། སྐར་མ་ཁ་ཅིག་གི་དུས་ཟེར་ན་ཁོ་མ་ནེ་ཡང་མི་ཚེ་སོ་མ་ཞིག་ཙོགས་ཤིག་སྐྱ་ལ་ཙོགས་ཤིག་དེ་ཟུག་སྐྱ་ལ་ཙོགས་ཤིག་ཐོང་མ་ནེ་ཉན་གཉིད་ཚད་ཙ་ནེ་མ་ནེ་ཁོ་རྒས་སོང་སྟེ་ཡོད་ཀྱག་ལོ་ལེ། སྐྱོད་པ་སང་བདེན་པ་ཁོ་རང་དུས་བྱིན་གྱིས་བརླབས་ཟེར་མཁན་བོ་ད་དེ་ཟུག་ཞིག་ང་ཏང་དག་ས་ཧིན་དུ་གུན་ནི་ན། ད་ཧིན་དུའི་གཏམ་རྒྱུད་ཅིག་ཡིན་ན་ཡང་དེ་ན་ཙོགས་ཤིག་རུང་ཞིག་འདུག་ག་ལེ། ང་ཏང་ཅི་དོང་ཞིག་མ་ཡ་ཡིན་ནོག་ཟེར་རིན་ཅིག། དེ་ནི་ཞིང་བད་པ་ཅིག་ཞིང་ད་ཞིང་ལོག་ནི་ན་དེ་ཟུག་ཞིག་གི་ཀ། དེ་ནི་མ་ནེ་ཁོ་ཡང་འཛམ་གླིང་ཙོགས་ཤིག་གཞན་མ་ཞིག་ན་སླེབས་སོང་། དེ་ནས་དེ་ན་ཁོ་མ་ནེ་ནགས་བར་དོ་མ་ནེ་མང་པོ་ཐོང་ཅི་ཟུག་ཞིག་སོང་ཨ་ཟུག་སོང་མ་ནེ་མང་པོ་སོང་དེ་སྟིང་ནེ་ཡང་ཁོ་དེ་ནེ་ཀ་སླེབས་ཆ་ཙོགས་ཤིག་འདུག་ག་ལེ། ཅི་ཟེར་ན་ཁོ་དུས་པོ་མ་ནེ་ང་ཏི་ཀ་སེ་ཀེན་གཅིག་མ་ནེ་མེད་ན་ཨ་ཀ་མ་ནེ་ཁོ་རང་དུས་མ་ནེ་མང་པོ་ཞིག་འདུག་ག་ལེ། ད་དེ་བོ་ད་བདེན་པ་ཁོ་རང་དེ་ཟུག་བདེན་པ་ཅོ་ཅེས་ཡོང་བ་ཀྱག་ལེ། ད་ང་ཏང་ཏིང་ངེ་འཛིན་གྱི་སྟོབས་ཀྱིས་དེ་ཟུག་གི་བེད་ཁོ་རང་འགྱུར་ཅེས་ཡོང་བ་ཀྱག། ད་དེ་འགྱུར་ཏེ་ཕན་ཐོགས་ཅི་ཡོད་ཀྱག་ཞུ་ན་ད་མ་ནེ་བསྐལ་པ་ནེ་བསྐལ་པ་བསགས་ཅེས་སི་དགེ་བ་བོ་མགྱོགས་པ་ཞིག་ཅོས་སང་ཅེས་ཤིག། ཡང་དུས་ཐུང་ཅིག་ཡིན་ན་ཡང་དུས་ཐུང་པོའི་ནང་མ་ནེ་བསྐལ་པ་ནེ་བསྐལ་པའི་ལས་ཅོ་ཐུབ་ཅེས། འོ་དེ་ཟུག་ཆ་ཀྱག་ལེ། ད་དེ་རིང་གི་ཚིག་པོ་ཨེ་ནི་དེ་བོ་དང་འབྲེལ་ཏེ་ནོག། དེ་རིང་ང་ཏང་ཤོ་ལོ་ཀ་བོ་དེ་བོ་ནང་འབྲེལ་ཏེ་ཡིན་ཀྱག། ཡང་དེ་ད་དེ་བོ་ག་ཟུག་ཞིག་ག་འགྱུར་ར་ཀྱག་ཟེར་ན་ང་ཏང་ཏིང་ངེ་འཛིན་ནི་ང་ཏང་སེམས་མེད་ཅིག་སྒོམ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 ་སེམས་མེད་སྒོམ་སེ་སྒོམ་སྒོམ་སེ་བན་ཅིག་ག་སེམས་མེད་ན་པའི་ངོ་མ་ཁོ་རང་ཞིག་དེ་ཟུག་ཞིག་འཆར་ཅེས་ཤིག་ཡོང་ཀྱག། དེ་འཆར་ན་ཡག་པོ་ཨ་ངོ་ཕི་ལོག་ག་ཅ་ལག་པ་ངོ་མ་ཁོ་རང་དེ་ཟུག་སྒྲུབ་ཆ་ཅེས་ཤིག་ཡོང་ཀྱག། ང་ཏང་ཅིའི་ནང་སེམས་མེད་ཅོས་བཏང་མཁན་ཅིག་ཡིན་ནོག་ཟེར་ཏེ་ནམ་རྒྱུན་ནས་ཞུ་བ་ཙོགས་དེ་ན་ཙོགས་ཟེར་ནོག་ལེ། དཔེར་ན་ང་ཏང་ད་ནམ་རྒྱུན་ནས་དེ་ཟུག་ཞུ་རུ་བ། དཔེར་ན་ང་ཏང་ཆུ་ཙོགས་ཤིག་ཡིན་ན། དེ་ཆུ་བོ་ང་ཏང་རྡོ་ཙོགས་སེ་ཧྲན་ཏེ་བཞག་དང་། ཆུ་བོ་ང་ཏང་རྡོ་ཙོགས་སེ་ཧྲན་ཏེ་བསམ་ཧྲན་ཏེ་བསམ་སྒོམ་སྒོམ་དེ་ཕྱོགས་ས་ལོ་སེམས་སྒོམ་སེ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 ་ཆུ་བོ་པེ་ཧྲན་ཏེ་ཙོགས་སེ་རྡོ་ཙོགས་སེ་ང་ཏེ་ཧྲན་ཏེ་བསམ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 ་འདུག་ན། དེ་ནས་བན་ཅིག་བདེན་པ་ཁོ་རང་ཆུ་བོ་རྡོ་ཙོགས་སེ་ཧྲན་ཏེ་ཙོགས་སེ་ང་ཏང་མཐོང་བ་མ་ཚད། དེ་ནས་ང་ཏང་དེ་ཆུའི་ནང་ཆ་ཟ་ནས་ཆུ་ནང་ལོགས་ནུབ་མ་ནུབ་པ་ཆུའི་ཁ་དོག་ག་འགྲུལ་ཅེས་དང་དེ་ཟུག་ཏན་ཏན་ཡོང་བ་ཀྱག་ལེ། དཔེར་ན་ང་ཏང་ད་སང་ད་ཁམས་གསུམ་འདུག་ལེ། འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར་ཏེ། དཔེར་ན་གཟུགས་མེད་ཁམས་ཙོགས་ཤིག་སྐྱེ་ལ། ཡང་ན་ད་ནམ་མཁའ་མཐའ་ཡས་རྣམ་ཤེས་མཐའ་ཡས་ཅི་ཡང་མེད་ཟེར་ཟེར་ད་གཟུགས་མེད་ཁམས་པོ་སྣ་བཞི་ཡོད་ཀྱག། རྡོག་རྡོག་བཤད་ན་དེ་ན་གཅིག་སླེབས་པ་ན་མཉམ་པོ་རང་རང་གཟུགས་པོ་མེད་ཀྱག་ལ། གཟུགས་མ་ནེ་མཐོང་བ་མེད་ཀྱག། ཅ་ལག་དེ་ཟུག་གཟུགས་ཡོད་མཁན་མ་ནེ་མཐོང་བ་མེད་ཀྱག་ལ། ད་མི་ཕལ་པ་ཞིག་ཅི་ལོ་ལ་ཕལ་པ་ཞིག་གི་མཐོང་བ་མེད་ཀྱག། དེ་ག་སྐྱེ་མཁན་ཕལ་པ་ཞིག་གི་མཐོང་བ་མེད་ཀྱག་ལ། ད་མི་མཐོང་། ཨ་ཅེ་དེ་ཀ་མིག་དབང་ཁོ་རང་མེད། མིག་ནི་ཅ་ལག་མ་ནེ་མཐོང་ཅེས་མ་ནེ་མེད། གཟུགས་མ་ནེ་མཐོང་ཅེས་མེད། ཁོ་རང་རང་རང་གཟུགས་མ་ནེ་མེད། དེ་ཟུག་ཅི་ཕི་སོང་སྟེ་ཀྱག་ཞུ་ན། དེ་ནི་ང་ཏང་ང་སྐྱེ་བ་དེ་སྐྱེ་བ་སྔན་མ་བོ་ད་གཟུགས་མེད་དེ་ཉེར་བསྡོགས་ཟེར་ཏེ་ད་སྐྱེ་བ་སྔན་མ་བོ་པེ་ནམ་མཁའ་མཐའ་ཡས་རྣམ་ཤེས་མཐའ་ཡས་ཅི་ཡང་མེད་ཟེར་ཏེ་ཅི་ནང་པེ་སྟོང་པ་ཙོགས་ནམ་མཁའ་ཙོགས་རྣམ་ཤེས་ཙོགས་ཅང་གང་མེད་མཁན། མ་དེ་ཟུག་བསམ་སེ་སྒོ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 མ་སེ་འདུག་སེ་སྟིང་ནེ་དེ་ཀ་སྐྱེ་བ་ལེན་ན་མཉམ་པོ་ཅང་གང་མེད་མཁན་ཆ་ཀྱག་ལེ། གཟུགས་མ་ནེ་མེད་མཁན་ཞིག་སྐྱེ་བ་ལེན་ན་ཀྱག། དེ་ན་ཙོགས་ལ་ཡང་ང་ཏང་ཨི་ཟུག་ཞིག་ཡང་ཏན་ཏན་ཡོང་སྲིད་པ་ནོག་ལེ། ང་ཏང་ནམ་མཁའ་མཐའ་ཡས་ཉེར་བསྡོགས་ཙོགས་ཤིག་སྒོམ་ན། ད་ནམ་མཁའ་ཙོགས་ལ་ཅང་གང་མེད་མཁན་སྟོང་སང་ཞིག་སྟོང་པ་ཞིག་བསམ་སེ་སྒོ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 མ་སེ་དེ་ཟུག་ཧྲན་ཏེ་ཞིག་སྒོམ་མ་ན་མཉམ་པོ། དེ་ནི་རྩིག་པ་ནང་རི་གུན་ནང་ཅིག་ཁ་ཏང་ཆ་ཉན་ཅེས། རྩིག་པའི་ཀ་ནེ་ཁ་ཏང་ཆ་ཉན་ཅེས་དང་རི་གུན་ནི་ཀ་ནེ་བརྒལ་ཏེ་ཁ་ཏང་ཆ་ཉན་ཅེས། དེ་ཟུག་ཞིག་ཡང་ཏན་ཏན་ཡོང་ཅེས་ཡིན་ཀྱག་ལེ། ང་ཏང་ཅིག་སེམས་ནེ་དེ་ཙོགས་ཤུགས་ཆེན་མོ་ཞིག་སྒོམ་མ་ན་སྒོམ་མ་ན་སྒོམ་མ་ན་མཉམ་པོ་དེ་ཟུག་ཆ་ཉན་ཅེས་པོ་ཏན་ཏན་ཡོང་བ་ཀྱག་ལེ། ད་ཅིག་སེམས་ནེ་ཏན་ཏན་ཁོ་རང་མ་ནེ་ཞེན་པ་དེ་ན་ཡིན་བསམ་པའི་ཞེན་པ་ཅོ་ན་མཉམ་པོ་ཞེན་པ་ཤུགས་ཆེན་མོ་ཞིག་ག་ད་དེ་ཟུག་ཞིག་ཅོ་ན་མཉམ་པོ་དེ་ནི་ག་ཟུག་ཞིག་དམིགས་རྣམ་ཞིག་བསྐྱངས་སོ་དེ་ཙོགས་བདེན་པ་སྒྲུབ་ཅེས་སོ། དཔེར་ན་ང་ཏང་དེ་ནི་བོད་ལ་ཡ་མགོ་ལོག་ཟེར་མཁན་ནི་ཡུལ་ལ། ད་ང་མིང་བོ་ནོར་ཏེ་ཡིན་ཏིག་མེད། ཕལ་ཆེར་མགོ་ལོག་ཡིན་ཏིག་ཡོད། མགོ་ལོག་ཞིག་ཟེར་མཁན་ནི་ཡུལ་ལ་ད་མ་ནེ་མང་པོ་སྔན་མ་སྔན་མའི་སྤེ་ར་མ་ནོག་ལེ། བོད་རང་བཙན་ཤོར་མ་ཤོར་ཅིག་གི་སྟིང་ངན་སྟིང་ཅིག་ཡིན་ན་དེ་ཟུག་ཞིག་ག་མགོ་ལོག་ཟེར་མཁན་ནི་ཡུལ་ཅིག་ག་ཕལ་ཆེར་མགོ་ལོག་ཡིན་ཏེ་མགོ་ལོག་ཟེར་མཁན་ནི་ཡུལ་བོ་དེ་ནི་ང་ཏང་ཡང་འོ་དེ་ཙོགས་ལ་ད་མག་པ་མནའ་མ་དེ་ནི་དེ་ཡུལ་པ་ཁ་ཅིག་འཛོམས་སེ་དེ་ངོ་ཤ་ལ་ཞིག་ཅོ་ཀྱག་ལོ། ལས་པོ་ཅོས་ཏེ་ན། དེ་ནི་ད་ཁོ་ཙ་པིག་ཞིག་ངལ་གསོ་ད་རེས་ཅོས་ཀྱག། ཅོ་ན་མཉམ་པོ་དེ་ནི་མག་པ་བོ་དེ་པར་བོ་ཨ་བ་བོ་ད་ནང་ཨ་བ་བོ་གཉིད་བཏང་ཀྱག་ལོ། ཨ་བ་བོ་གཉིད་བཏང་སེ་བན་ཅིག་ག་ད་མི་གུན་མ་མང་པོ་ཕི་ལོག་ག་འདུག་སེ་ཡོད་ཀྱག། ད་ངལ་གསོ་སེ་ཙིག་ཞིག་འདུག་སེ་ཡོད་ཀྱག། དེ་མག་པ་བོ་གཉིད་བཏང་སེ་ཨ་བ་བོ་གཉིད་བཏང་སེ་ཕི་ལོག་ག་ཨ་བ་བོ་བན་ཅིག་ཕི་ལོག་ག་བིང་སེ་ཡོད་ཀྱག་ལོ། ཨ་བ་ནམ་རྒྱུན་ནེ་ཞག་དང་ནེ་གཉིད་དེ་ནང་ཅིག་འགྲུལ་མཁན་ཅོ་པའི་ང་ད་ཅི་ཡོང་ད་གཉིད་ལོག་རྒྱབ་སེ་ཞོན་ནོ། ཅིག་གཉིད་དེ་ནང་ཅིག་ལངས་སེ་འགྲུལ་ཅེས་པོ། བོད་སྐད་དེ་ན་ང་ཏང་གཉིད་ལོག་རྒྱབ་པ་སོགས་ཤིག་ཟེར་འདུག་བསམ། ད་དེ་ལོག་ཤེ་ན་ལ་དྭགས་སུ་ང་ཏང་ཨི་ཟུག་ནོག་པ། ད་གཉིད་དེ་ན་མི་ཁ་ཅིག་ཕྲུ་གུ་རིགས་གཉིད་དེ་ན་ལངས་སེ་གཉིད་ལམ་ད་གཉིད་ལམ་མ་ནོག་པ་གཉིད་དེ་ན་ལངས་སེ་འགྲུལ་ག་ལེ། དེ་གུན་ལ་གཉིད་དེ་ན་ལངས་སེ་འགྲུལ་ཟ་ནེ། ད་ཅི་ཡོད་ཀྱག་ལོ་ཟེར་ན་ཨ་བ་འོ་ན་གཉིད་དེ་ན་ལངས་སེ་ཕི་ལོག་ཡོང་ཀྱག་ལོ། ད་དེ་ཚང་མས་མཐོང་ཀྱག་ཅི་ཟེར་ན་ཚང་མ་ཕི་ལོག་ནས་ངལ་གསོ་སེ་འདུག་སེ་ཀྱག་པ། དེ་ནས་ཨ་བ་ཕི་ལོག་ཨི་ཟུག་ཡོང་ན་མཉམ་པོ་དེ་ནས་ལའིཊ་དེ་པོལ་ཡོང་ཅི་མ་ནས་ལའིཊ་ང་ཏང་ལའིཊ་དེ་ཏར་གཅིག་ནས་ཡང་ཇ་ག་ནས་ཇ་ག་ང་ཏང་རན་དེ་པོལ་ཁ་ཐོག་ག་དེ་ནས་ཏར་བཏང་སོང་ཅི་མ་ནས། ཨ་བ་ལངས་སེ་ན། ལའིཊ་ཏེ་པོལ་ལི་ཀ་ཨི་ཟུག་འཛེགས་སེ་སོང་ལོ་ལེ། ང་ཏང་ཏེ་གལ་ཅིག་གུན་རྩིག་པའི་ཀ་ཨི་ཟུག་ཁ་ཏང་ཁ་ཐོག་འཛེགས་སེ་ཆ་རུག་པ། འོ་ཏེ་ཙོགས་ལ་ཨ་བ་འོ་མ་ནེ་ལག་པ་མ་ནེ་མ་རྩེ། ཅིག་རྐང་པ་ཁོ་རང་ཀ་ང་ཏང་ནམ་རྒྱུན་ནེ་ང་ཏང་ཟམ་པའི་ཀ་འགྲུལ་ལ་ཙོགས་ལ། ཅིག་ཁ་ཏང་ཁ་ཐོག་འཛེགས་སེ་སོང་ལོ་ལེ། ཟུག་མ་ནེ་མ་རྒྱལ་ལ། ཨི་ཀ་ནེ་ལའིཊ་ཏེ་ཁ་ཐོག་ཏེ་ནེ་ཨ་མ་བོ་ད་མི་གུན་ན་ཀུ་ཅོ་མ་ནེ་མ་ཏང་། ཨ་བ་ཉིད་ཚད་ན་བུད་ད་ནོག། ཉིད་མ་ཚད་ན་བུད་ད་མ་ནོག་ཟེར་ཏེ་ཨ་མ་མི་གུན་ན་ཀུ་ཅོ་མ་ཏང་ཟེར་ཀྱག་ལོ། ཧ་ལ་ཀུ་ལེ་ཀུ་ལེ། ཏེ་ནེ་ཨ་བ་ཁ་ཐོག་ལོག་ཁ་ཐོག་འཛེགས་མ་ཤེས། ཏེ་ནེ་ཁ་ཐོག་ག་ཏེ་ཏར་ཡོང་ཅེས་མ་ནེ་ཏེ་ཏར་རེ་ཀ་ནེ་མ་ནེ་ཨ་ཙམ་ཚག་པ་འགྲུལ་ཏེ་སོང་། ཏེ་ནེ་ཨི་ཙམ་མ་ལོག་སོང་། ཏེ་ནེ་ཡང་ཏེ་པོལ་བེ་ཀ་ནེ་ཡོག་བབས་སེ་ཏེ་ནེ་ཨ་བ་ཁོ་རང་ཉིད་ཏང་སེ་ན་ལོག་སོང་ཟེར། ད་ཏེ་བོ་བདེན་པ་ཁོ་རང་ངོ་མ་མཐོང་ཁན་མ་ནེ་ཡུན་རིང་སེ་སྤེ་ར་མ་ནོག་ལེ། ད་ཏེ་བོ་བདེན་པ་ཁོ་རང་ང་ཏང་སེམས་ནེ་མཐའ་གཅིག་ཏུ་ཏེ་མ་ནེ་ཏེ་ལམ་ཙོགས་ཤིག་དང་བཞེངས་ཅན་ཅིག་དང་ལམ་ཙོགས་ཤིག་ཏེ་ཙོགས་ཤིག་མཐའ་གཅིག་ཏུ་སེམས་ནེ་བསམ་ཐུབ་ན་ཏེ་ཙོགས་ཤིག་སྒྲུབ་ཅེས་ཤིག་ཏན་ཏན་ཡོང་བ་ཀྱག་ལེ། སྔགས་ཟེར་ན་དག་ས་ང་ཏང་མ་དག་པའི་སྒྱུ་ལུས་སྒྲུབ་པ་ནོག་ཟེར་ཙོགས་ལ། ད་གང་ལྟར་ཅི་ནང་ཏེ་ཟུག་ཏན་ཏན་ཁོ་རང་ཡོང་བ་ཀྱག་ལེ། དག་ས་ང་ཏང་ཨི་ཉིད་དེ་ནང་ཡང་ཡུལ་གཞན་མ་ད་ཡང་ཏེ་ང་ཏང་མ་དག་པའི་སྒྱུ་ལུས་ཀུན་སྒྲུབ་ཟ་ནེ་ད་ང་ཏང་སྔགས་ཟེར་ན་ཡང་འོ་ཏེ་རུང་ཙོགས་ཏེ་ཟུག་ཤ་ཆེ་ཟེར་ནོག་ལེ། ཉིད་དེ་ནང་ཉི་ལ་མེ་ན་ཡུལ་གཞན་མ་ཞིག་ག་སླེབས་ཏེ་ཕྱག་ལས་ཟིག་ཟ་ད་ལ་ཉི་ལ་མེ་ན་མཐོང་སྐྱག། ཏེ་བདེན་པ་ཁོ་ར་ང་ཏོག་ཏེ་དབང་བོ་བདེན་པ་ཁོ་ར་ལས་པོའང་འགྲུབ་སེ་ཡོང་ཀྱག། ཅི་ཟེར་ན་རྨི་ལམ་མི་གནས་སྐབས་པ་རྨི་ལམ་གྱི་ལུས་ཟེར་ཁན་ཅིག་ཉི་ལ་མེ་ན་ཇ་ག་རེ་ག་སླེབས་སེ་ལས་ཤིག་ཅོ་བ་མཐོང་བ་དང་ཉི་ལ་མེ་སེམས་པོ་དབང་བོ་ཞིག་སླེབས་པ་ཀྱག་མཉམ་པོ་རྨི་ལམ་མི་ལུས་པོ་དབང་བོ་ཞིག་སླེབས་པ་ཀྱག་ཟེར་ཅིག་གི། ད་གང་ལྟར་ཅི་ནང་དག་ས་དེ་རིང་ང་ཏང་ཤོ་ལོ་ཀ་བོའི་འོ་ཙོགས་སུ་ཀྱག་ལེ། བྱང་ཆུབ་སེམས་དཔའ་གུན་ནི་ཨེ་ནི་ང་ཏང་དུས་པོ་བསྐལ་པའི་དུས་པོ་ཨེ་ནི་སྐད་ཅིག་གཅིག་ག་ཡོང་བ། སྐད་ཅིག་གཅིག་ཟེར་ན་མ་ནི་དུས་པོའི་ཆུ་འཇིག་ན་ང་ཏང་མིག་བཙུམ་ཟ་ནེ་ང་ཏང་མིག་ཤོག་མིག་བཙུམ་ཟ་ནེ་དུས་ཙམ་ཞིག་འགོར་ར་འདུག་ག་ལེ། ཏེ་བོ་བྱ་རྫོགས་སྐད་ཅིག་མ་ཟེར་ཏེ་ཞུ་ནོག། ད་གང་ལྟར་ཏེ་ཟུག་གི་དུས་ཆུ་འཇིག་ག་ང་ཏང་འདུག་ག་ལེ། བསྐལ་པའི་དུས་པོ་ཏེ་ཟུག་དུས་ཆུན་ཅིག་ན་འགྱུར་དང་ཅེས། ཅིང་གི་ལབ་སེ་འགྱུར་དང་ཅེས། ཏེ་ཟུག་དུས་ཆུན་པོ་ཡང་ཅིང་གི་ལབ་སེ་བསྐལ་པ་ནེ་བསྐལ་པའི་དུས་ལ་འགྱུར་དང་ཅེས་སོགས་ཏེ་ཟུག་ཡོང་ཀྱག་ལ། དེ་མ་རུང་མ་ནེ་མང་པོ་ཞིག་སོང་། ད་ཁོ་རང་ཚིག་ཁོ་རང་པོ་ང་ཏང་མདོར་བསྡུས་ཅོས་སེ་ཞུ་ན། མ་འོངས་བསྐལ་པ་ཐམས་ཅད་འཇུག་པར་ཡང་། སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི་ཞུ་ཡིན་ཅིག། མ་འོངས་པ་མ་འོངས་ཟེར་ན་ཡང་པོ་ཏེ་ནེ་བདག་ཀྱང་ཟེར་ཏེ་འདུག་ལེ། ད་བདག་ཀྱང་ཟེར་ན་ཏེ་ནེ་ང་ཡང་འཇུག་ཐུབ་ཤིག་ཟེར་དོན་ཧ་ལ། ང་ཡང་ཏེ་ཟུག་ཤིག་ཨེ་ནེ་འདས་པ་མ་འོངས་པ་ད་ལྟ་བའི་ཨེ་ནེ་ཆོས་ཐམས་ཅད་ཆོས་ཚང་མ་ཏེ་ནེ་བློ་གཅིག་སེམས་གཅིག་གཅིག་གི་མཉམ་པོ་ཨེ་ནེ་ཤེས་པར་འགྱུར་ཞིག་ཟེར་དོན་ནོག་ལེ་ཧ་ལ། བདག་ཀྱང་འཇུག་པར་བགྱི། བདག་ནམ་ཟེར་ན་མ་འོངས་པ། ང་མ་འོངས་པའི་དུས་ལ་ཟེར་དོན་ནོག། མ་འོངས་ཟེར་ན་མཉམ་པོ་ང་མ་འོངས་པའི་དུས་པོ་ན་ཞུ་དོན་ནོག། བསྐལ་པ་ཐམས་ཅད་ཟེར་ན་མཉམ་པོ་ཀ་ཙོགས་ལ་སངས་རྒྱས་ཀུན་ཟེར་དོན་ནོག་ཧ། ཀ་ཙོགས་ལ་སངས་རྒྱས་ཀུན། ཨེ་ནེ་སྐད་ཅིག་གཅིག་གི་ནང་འདུག་ག་ལེ། སྐད་ཅིག་གཅིག་གི་ནང་ཚིག་གཉིས་པའི་ཀ་སྐད་ཅིག་གཅིག་གིས་ཟེར་འདུག་ག་ལེ། སྐད་ཅིག་གཅིག་གི་ནང་བསྐལ་པ་ཐམས་ཅད་ལ་ཡོད་ཁན་ནི་འདས་མ་འོངས་ད་ལྟ་གསུམ་མི་ཆོས་ཐམས་ཅད་བློ་གཅིག་གི་ཐོག་ག་ཙོགས་ལ་ང་ཡང་མ་འོངས་པའི་དུས་ལ་ཡ་སངས་རྒྱས་ཀུན་ཙོགས་ལ་སྐད་ཅིག་གཅིག་གི་ནང་འདས་མ་འོངས་ད་ལྟ་གསུམ་མི་ཅིག་བསྐལ་པ་ཐམས་ཅད་དེ་ཨེ་ནེ་ཆོས་ཐམས་ཅད་ཨེ་ནེ་རྟོགས་ཐུབ་པ་ཅིག་ཨེ་ན་ཏེ་ཆོས་ཐམས་ཅད་ལ་འཇུག་ཐུབ་པ་ཅིག་ཆོས་ཐམས་ཅད་ཡུལ་དུ་བྱེད་ཐུབ་པ་ཅིག་ཨེ་ན་ཆོས་ཐམས་ཅད་ཤེས་ཐུབ་པ་ཅིག་འགྱུར་ཞིག་ཟེར་ཁན་པོ་ནོག་ལེ། ཚིག་དང་པོ་གཉིས་ཀའི་ཏེའོ་སོང་ང་ལེ། ཏེ་ནེ་གང་ཡང་བསྐལ་པ་དུས་གསུམ་ཚེ་དེ་དག། ཨེ་ནེ་སྐད་ཅིག་ཆ་ཤས་ཀྱིས་ནི་བཞུགས་པར་བྱེད་ཟེར་ཏེ་ཧ་ལ། གང་ཡང་བསྐལ་པ་དུས་གསུམ་ཚེ་དེ་དག། སྐད་ཅིག་ཆ་ཤས་ཀྱིས་ནི་བཞུགས་པར་བྱེད་ཟེར་ན་ཅི་ཞུས་ཏེ་ནོག་ཞུ་ན། ཨེ་ནེ་མ་ཚད་ཡང་ཅི་འགྱུར་ཞིག་ཟེར་ན། སྐད་ཅིག་ཆ་ཤས་ཀྱིས་ནི་བཞུགས་པར་བྱེད་ཟེར་ན་སྐད་ཅིག་གི་འདུག་ག་ལེ། སྐད་ཅིག་གི་ཆ་ཤས་སྐད་ཅིག་གི་ཟུར་ཆ་གཅིག་གཅིག་གི་ཏེ་ཟུག་ཞིག་གི་ནང་ཞུས་ཏེ་ནོག། བཞུགས་པར་བྱེད་ཟེར་ན་ད་ཚོགས་བསགས་ཅེས་ཨིན་འགྲོ། སྒྲིབ་པ་སྦྱང་ཅེས་ཨིན་འགྲོ། སྡིག་པ་བཤགས་ཅེས་ཨིན་འགྲོ། ཡང་ན་བྱང་ཆུབ་སེམས་དཔའི་ཉམས་ལེན་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཙོགས་ཏེ་ཟུག་ཉམས་ལེན་ཅོ་ཐུབ་ཤིག་ཟེར་ཏེ་ནོག། འདུག་ག་ལེ། སྐད་ཅིག་ཆ་ཤས་ཀྱིས་ནི་བཞུགས་པར་བྱེད་ཟེར། ཀ་བོ་ཟེར་ན་གང་ཡང་བསྐལ་པ་དུས་གསུམ་མི་ཚེ་དེ་དག། བསྐལ་པ་མང་པོ་བསྐལ་པ་འདས་པ་མ་འོངས་པ་ད་ལྟ་གསུམ་མི་ནང་བསྐལ་པ་མ་ནེ་མང་པོའི་དུས་ལ་ཡ། ཏེ་ཟུག་གི་བསྐལ་པ་མང་པོའི་ཚད་ཡང་ན་ཏེ་ཟུག་གི་དུས་ཤིག་གི་ནང་ཉམས་ལེན་ཅོ་ཅེས། ཏེ་ཟུག་གི་དུས་ཟེར་ན་ཉམས་ལེན་ཏེ་ཟུག་གི་དུས་དང་མཉམ་པའི་ཏེ་ཟུག་གི་དུས་ཤིག་གི་ནང་ཉམས་ལེན་ཅོ་ཅེས་པོ། ཏེ་ཉམས་ལེན་པོ། དུས་བྱིན་གྱིས་བརླབས་ཏེ་སྐད་ཅིག་གཅིག་གི་ནང་ན་ཡང་ཆ་ཤས་ཆུང་ཅིག་གི་ནང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཙོགས་ཡིན་འགྲོ། ཚོགས་བསགས་ཅེས་ཡིན་འགྲོ། སྒྲིབ་པ་སྦྱང་ཅེས་ཡིན་འགྲོ། དེ་ཙོགས་སི་ཉམས་ལེན་ཀུན་བསྐལ་པ་མང་པོ་ད་ཀ་ཉམས་ལེན་པོ་མཛད་ད་ལ་ཀ་ཉམས་ལེན་པོ་ཅོ་ལ་བསྐལ་པ་མང་པོ་འགོར་རད། དེ་ཉམས་ལེན་པོ་བསྐལ་པ་སྐད་ཅིག་གཅིག་གི་ཆ་ཤས་ཤིག་གི་ནང་བྱིན་གྱིས་བརླབས་ཏེ་སྐད་ཅིག་གཅིག་ནང་ད་ལ་མོ་ཞིག་ཅོས་ཏེ་ཟེར་ན་མི་ནིཊ་གཅིག་ཟེར་ཏོང་དེ་ལ་ལས་ལ་ཙོགས་ཤིག་མེད་ར་ད། བསྐལ་པ་མང་པོ་ལོ་སྟོང་སྟོང་ངི་ནང་ཅོ་དགོས་ཤེས་ཉམས་ལེན་ལོ་ཀ་ཉམས་ལེན་པོ་ཅོ་ལ་ལོ་སྟོང་སྟོང་རེ་འགོར་རད། དེ་ལོ་སྟོང་སྟོང་འགོར་ཅེས་ཅན་ནི་ཉམས་ལེན་པོ་ནི་སྐད་ཅིག་གཅིག་གི་ནང་འདུག་ག་ལེ། མི་ནིཊ་གཅིག་གི་ནང་དེ་ཉམས་ལེན་པོ་ལོ་སྟོང་པོ་མི་ནིཊ་གཅིག་གི་ནང་བྱིན་གྱིས་བརླབས་ཏེ་བསྒྱུར་ཏེ་མི་ནིཊ་གཅིག་གཅིག་གི་ནང་ལོ་སྟོང་སྟོང་ནང་བསགས་ཐུབ་ཅེས་སི་དགེ་བ་གོ་ནི་མི་ནིཊ་གཅིག་གཅིག་གི་ནང་བསགས་ཐུབ་ཤིག། ངས་ལོ་སྟོང་སྟོང་ནང་སྡིག་པ་བཤགས་ཐུབ་ཅེས་སི་དེ་སྡིག་པ་བོ་ནི་མི་ནིཊ་གཅིག་གི་ནང་བཤགས་ཐུབ་ཤིག། ཡང་ན་ལོ་སྟོང་སྟོང་ནང་དགེ་བ་ང་དང་སྦྱིན་པ་དང་ཚུལ་ཁྲིམས་དང་བཟོད་པ་བརྩོན་འགྲུས་བསམ་གཏན་ཤེས་རབ་པའི་ཉམས་ལེན་ཀུན་ངས་སྐད་ཅིག་མི་ནིཊ་རེ་རེ་ནང་མི་ནིཊ་གཅིག་གི་ཆ་ཤས་རེ་རེ་ནང་དེ་ཟུག་ཞིག་བསགས་ཐུབ་ཤིག་ཟེར་ཁན་ནི་སྨོན་ལམ་པོ་དེ་བོ་ནོག་ལེ། ད་ཡང་དེ་རིང་ཨི་བོ་སྤྱི་བཏང་ནས་བསམ་གྱིས་མི་ཁྱབ་པ་ང་དང་ཅིག་སེམས་མེད་ན་ཤོང་མི་ཐུབ་ཅེས་ཟེར་དེ་ཟུག་ཞིག་སོང་པ་སང་ཡང་ནི་ཅིག་རུང་གཉིས་གསུམ་ཞིག་ནང་འབྲེལ་ཏེ་ཞུ་ཁན་ཅོས་པིན། ཚང་མས་ད་ཡང་ཨི་བོ་ཙ་པིག་ཞིག་ཡང་མི་ཕལ་པ་ཞིག་གི་སེམས་མེད་ན་ཅིག་ཤོང་མི་ཐུབ་ཅེས་ཟེར་བྱང་ཆུབ་སེམས་དཔའི་ཡང་ན་སངས་རྒྱས་སི་ནུས་པ་ཁྱད་པར་ཅན་བསམ་གྱིས་མི་ཁྱབ་པའི་ཡོན་ཏན་ཞུ་ནང་མི་རུག་གང་ལྟར་བསམ་གྱིས་མི་ཁྱབ་པའི་ཁྱད་ཆོས་འོ་དེ་ཟུག་ཞིག་ཡོད་དོ་ནོག། ད་རྡོག་རྡོག་བཤད་ན་དེ་ཙོགས་སི་ཁྱད་ཆོས་ཀུན་དེ་ཙོགས་སི་ནུས་པ་ཀུན་སངས་རྒྱས་བྱང་ཆུབ་སེམས་དཔའ་ཀུན་ནི་ཅི་ཕི་ཡ་ང་དང་སྒོམ་སེ་དེ་ཙོགས་ཅི་ཕི་ཡ་ཐོབ་བཅུག་ག་ཀྱག་ཞུ་ན། དེ་ནི་ང་དང་བསྐལ་པ་ནས་བསྐལ་པའི་བར་ལ་ཡ་བསགས་དགོས་ཤེས་སི་ཚོགས་བསགས་ཅེས་དགེ་བ་བསགས་ཅེས་དང་སྒྲིབ་པ་སྦྱང་ཅེས། ཡང་ན་ཀ་སེམས་ཅན་པོ་ནང་དེ་ཟུག་པོ་ཀ་སེམས་ཅན་ནི་དོན་མཛད་ཅེས་དང་བསྟན་པ་དང་འགྲོ་བའི་དོན་མཛད་ཅེས་པོ་བསྐལ་པ་ནས་བསྐལ་པ་འགོར་ར་དེ་བསྐལ་པ་བོ་སྐད་ཅིག་གཅིག་གི་བྱིན་གྱིས་བརླབས་ཏེ་སྐད་ཅིག་གཅིག་གི་ནང་དེ་ཉམས་ལེན་པོ་ཚང་མ་འགྲོ་བ་སེམས་ཅན་ལ་ཕན་ཐོགས་ཅེས་ཡིན་འགྲོ། སངས་རྒྱས་སི་བསྟན་པ་ཕན་ཐོགས་ཅེས་ཡིན་འགྲོ། དེ་དང་དེ་ཚོ་ནི་ཡང་ཕྱག་ལས་ཀ་ཟུག་ཞིག་བསྟན་པ་དང་འགྲོ་བ་ཕན་ཐོགས་ཕྱག་ལས་ཀ་ཟུག་ཞིག་མཛད་ད་ན་ཡང་བསྐལ་པ་གཅིག་འགོར་ཅེས་ཟེར་དེ་བོ་ང་དང་སྐད་ཅིག་གཅིག་མ་ནས་འགོར་ར་མེད་ཀྱག། བྱང་ཆུབ་སེམས་དཔའ་ཁོ་ན་འོ་དེ་ཉམས་ལེན་པོ་དེ་རིང་ཡིན་ན་ཤར་ཏེ་ནོག། དེ་དུས་ཅི་ཟེར་ད་དེ་ཙོགས་ཤིག་ང་དང་ཨི་ཟུག་ཞིག་རྒྱུ་བར་ཆོག་གཅེས་པར་གྱིས་ཟེར་ན་ཉེ་པོ་ང་དང་ཨི་ཟུག་ཞིག་ཉམས་ལེན་ཅོ་ཅེས་ཤིག་ཆ་ཤིག་ཟེར་ཏེ་ནོག། ཕྱོགས་གཅིག་ནས་ཕྱོགས་གཉིས་ནས་བྱང་ཆུབ་སེམས་དཔའ་ཁོ་ན་དེ་ཟུག་སྨོན་ལམ་རྒྱབ་པ་ཀྱག། ཉམས་ལེན་ནང་དེ་ཟུག་མཛད་ད་ཀྱག་ཟེར་ཁན་པོ་ཡིན་ནོག། འོ་དེ་ཟུག་ཡིན་ཙང་ཚང་མ་ལ་ཇུ་ལེ། ཐུགས་རྗེ་ཆེ། བཀའ་དྲིན་ཆེ།